ܫܠܡܐ ܠܟܠܟܘܢ، ܥܡ ܪܘܚܐ ܕܝܠܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܡܚܝܢܝܬܐ ܡܢ ܝܘܚܢܢ ܫܠܝܚܐ، ܕܡܟܪܙ ܚܝ̈ܐ ܘܦܘܪܩܢܐ ܕܥܠܡܐ. ܒܪܝܟܬܐ ܘܥܬܝܕܢܝܬܐ ܬܫܒܚܢ̈ܐ ܫܠܘܚ̈ܐ، ܘܥܠ ܟܠ ܪ̈ܚܡܐ ܘܠܥܠܡܝܢ. ܙܒܢܐ ܐܚܝܢ ܚܕܒܫܒܐ ܕܬܪܝܢܐ ܕܒܬܪ ܕܢܚܐ ܕܡܪܢ ܘܐܠܗܢ ܘܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܡܠܬܐ ܕܚܠܐ ܕܒܣܪ ܡܢ ܒܬܘܠܬܐ ܩܕܝܫܬܐ ܡܪܝܡ، ܗܠ ܐܢܕܝܢ ܗܘܚܢܐ ܗܘܝ ܗܝܡܢܝܢܢ ܘܡܘܕܝܢܢ. ܘܝܘܡܐ ܐܚܪܢܐ ܒܝܠܗ ܝܫܘܥ ܐܙܠܐ ܠܓܠܝܠܐ، ܚܙܐ ܠܗ ܦܝܠܝܦܘܣ ܘܐܡܪ ܚܕܐ ܠܗ: ܗܠܘܟ ܕܒܘܠܝ. ܝܗܘܐ ܦܝܠܝܦܘܣ ܡܢ ܒܝܬ ܨܝܕܐ، ܡܢ ܡܕܝܢܬܐ ܕܐܢܕܪܐܘܣ ܘܫܡܥܘܢ. ܚܙܐ ܠܗ ܦܝܠܝܦܘܣ ܢܬܢܐܝܠ ܘܐܡܪ ܚܕܐ ܠܗ: ܐܘܐ ܕܝܠܗ ܟܬܝܒܐ ܡܘܣܐ ܥܢܗ ܒܢܡܘܣܐ ܘܒܢܒܝ̈ܐ ܟܡ ܚܙܚ ܠܗ، ܐܗܘ ܝܠܗ ܝܫܘܥ ܒܪ ܕܝܘܣܦ، ܐܘܐ ܕܝܠܗ ܡܢ ܢܨܪܐ. ܐܡܪ ܚܕܐ ܠܗ ܢܬܢܐܝܠ: ܗܠ ܡܢ ܢܨܪܐ ممكن ܕܬܗܘܐ ܡܢܕܝ ܫܦܝܪܐ؟ ܐܡܪ ܚܕܐ ܠܗ ܦܝܠܝܦܘܣ: ܗܠܘܟ ܚܙܝ. ܘܚܙܐ ܠܗ ܝܫܘܥ ܢܬܢܐܝܠ ܐܬܘܝܐ ܐܠܗ ܘܐܡܪ ܒܓܘܗ: ܐܕܐ ܒܚܩܘܬܐ ܝܣܪܝܠܝ ܠܝܬ ܓܫ ܒܓܘܗ. ܐܡܝܪܗ ܕܐ ܢܬܢܐܝܠ: ܡܢ ܐܝܟܐ ܟܐ ܝܕܥܬ ܠܝ؟ ܐܡܝܪܗ ܝܫܘܥ: ܡܩܡܝ ܡܐ ܕܩܪܝ ܠܘܟ ܦܝܠܝܦܘܣ ܘܐܗܝ ܕܚܝܬܐ ܕܐܝܠܢܐ ܕܬܐܢܬܐ ܟܡ ܚܙܝܢܘܟ. ܓܘܘܒ ܠܗ ܢܬܢܐܝܠ ܘܐܡܪ ܚܕܐ ܠܗ: ܝܐ ܡܘܠܦܢܐ، ܐܗܝ ܐܬܝܬ ܡܠܟܐ ܕܝܣܪܝܠ. ܐܡܝܪܗ ܚܕܐ ܠܗ ܝܫܘܥ: ܡܣܒܒ ܐܢܐ ܐܡܝܪܝ ܚܕܐ ܠܘܟ ܟܡ ܚܙܝܢܘܟ ܕܚܝܬܐ ܕܐܝܠܢܐ ܕܬܐܢܬܐ ܡܘܗܝܡܢܘܟ؟ ܒܬ ܚܙܝܬ ܡܢܕܝ ܒܘܫ ܪܒܐ ܡܢ ܕܐܕܐ. ܒܬܪ ܕܐܟ ܐܡܝܪܗ ܝܫܘܥ: ܚܩ ܒܬ ܐܡܪܢ ܚܕܐ ܠܘܟܘܢ، ܐܚܬܘܢ ܡܢ ܕܐܗܐ ܒܬ ܚܙܝܬܘܢ ܫܡܗ ܦܬܝܚܬܐ، ܘܡܠܐܟ̈ܐ ܕܐܠܗܐ ܟܐ ܣܩܝ ܘܟܐ ܫܬܪܝ ܠܒܪ ܕܐܢܫܐ. ܫܝܢܐ ܘܫܠܡܐ ܠܟܠܘܟܘܢ. ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܚܕܒܫܒܐ ܒܪܝܟܐ، ܡܠܝܐ ܡܫܝܢܐ ܘܡܚܒܐ ܕܡܪܢ ܝܫܘܥ ܡܫܝܚܐ، ܕܫܦܟܐ ܠܘܟܘܢ. ܘܐܚܢܝ ܝܠܚ ܒܚܕܒܫܒܐ ܕܬܪܝ ܡܒܬܪ ܒܕܢܚܐ. ܒܕܢܚܐ ܕܝܗܘܐ ܐܗܘ، بالنسبة للشرقيين، ܐܚܢܝ كشرقيين، ܐܗܘ ܥܐܕܐ ܕܒܝܠܕܐ ܕܝܕܢ، ܘܥܐܕܐ ܕܒܝܠܕܐ ܕܟܡ ܫܩܠܚ ܠܗ ܡܢ أوروبا أو من الكنيسة اللاتينية أو المدرسة اللاتينية. ܕܝܗܘܐ بالنسبة ܠܗܢ، ܐܢܗܢ، يسوع ܒ15 ܐܗܘ نور العالم، ܒܗܪܐ ܕܥܠܡܐ، ܘܐܚܢܝ بالنسبة ܐܠܢ ܝܫܘܥ بتجلي ܐܗܘ ܟܡܓܠܐ ܕܐܢܫ̈ܐ، ܐܗܘ كاشف ܚܝ̈ܐ ܕܝܕܗ ܕܐܢܫ̈ܐ. إنجيل ܕܩܪܝ ܠܗ ܩܕܝܫܐ ܝܘܚܢܢ، ܗܠܘ ܚܘܬ ܒܘܠܝ. ܐܚܢܝ ܐܓܘ، ܐܕܝ ܝܠܗ نفس الرسالة ܕܝܠܗ ܡܡܛܝ ܠܢ ܝܠܗ ܐܠܢ ܡܪܢ ܝܫܘܥ ܡܫܝܚܐ. أكيد ܟܡ ܚܙܐ ܠܢ ܡܪܢ ܝܫܘܥ ܡܫܝܚܐ من خلال ولادتنا ܐܚܢܝ ܕܐܠܗܐ ܕܝܗܒܠܗ نعمة ܕܐܡܢ ܘܒܒܢ ܘܢܫܘ̈ܬܢ، ܘܦܝܫܠܢ ܚܠܝܩܐ ܠܐܕܝ ܐܪܥܐ ܒنعمة ܕܐܠܗܐ، ܘܦܝܫܠܢ مدعوين ܕܗܘܚ ܝܠܕ̈ܐ ܕܥܕܬܐ ܩܕܝܫܬܐ، مدعوين ܕܗܘܚ ܝܠܕ̈ܐ ܕܡܪܢ ܝܫܘܥ ܕܐܠܗܐ، من خلال ܐܕܝ دعوة. ܠܐ ܝܠܗ ܒܣ دعوة ܕܗܘܝܬܢ ܟܠܢ ܣܘܪ̈ܝܐ، ܗܘܝܬܢ ܣܘܪ̈ܝܐ، لكن ܗܘܝܬܢ حقيقية، ܐܗܐ ܝܠܗ ܢܫܘܬܢ ܘܗܝܡܢܘܬܢ ܒܡܪܢ ܝܫܘܥ ܡܫܝܚܐ، ܕܝܠܗ ܐܗܘ ܡܚܠܨܢܢ، ܘܗܕܐ ܡܐ ܕܝܠܗ ܟܡ ܡܬܒܬ ܠܗ ܡܪܝ ܝܘܚܢܢ، ܟܐ ܐܡܪ ܐܢܐ، تواضع ܕܝܕܗ، ܐܢܐ ܐܠܝ ܙܥܪܢܐ ܘܐܗܘ ܐܠܗ ܚܕܪܘܐ. وأيضا ܐܕܝ ܝܠܗ دعوة ܟܐ ܝܗܒܠܢ إنه ܕܐܟܝ ܒܬ ܗܘܚ متواضعين ܒܚܝ̈ܐ ܕܝܕܢ. ܟܠ ܚܕ ܡܢܢ مدعو ܝܠܗ إنه ܕܗܘܐ ܗܕܐ تواضع. ܗܠܘ ܚܘܬ ܒܘܠܝ إذن. إذن ܡܬܒܥܢܐ ܡܫܝܚܐ لازم ܕܥܝܫܢ محبة، بتواضع، بأمانة، بصدق، بوفاء. ܟܠ ܐܢܝ ܡܢܕܝܢ̈ܐ ܩܪܐ ܠܝ ܕܗܘܢ ܡܬܒܥܢ ܡܫܝܚܐ. ܘܟܕܢ ܡܫܝܚܐ ܡܐ ܟܒܥܝ. ܐܕܝ ܕܘܟܐ ܕܡܫܝܚܐ ܘܐܕܝ ܕܘܟܐ ܕܣܛܢܐ. ܘܐܓܘ صراعات ܕܥܠܡܐ ܕܝܗ ܚܙܚܢ، ܟܠܝܗܝ صراعات ܝܢܐ النور والظلام، ܡܚܠܨܢܐ ܘܣܛܢܐ. ܡܐ ܕܝܗ ܚܙܚ ܠܗ ܐܓܘ ܒܥܠܡܐ، ܘܐܢܝ ܕܝܠܗ حاصل ܒܐܡܪܝܟܐ ܘܡܐ ܕܝܠܗ حاصل ܒܥܠܡܐ، صراع ܪܒܐ من أجل ܕܒܗܪܐ ومن أجل ܣܛܢܐ ܕܝܠܗ ܟܒܥܝ ܡܬܒܬ ܐܓܘ من خلال ܐܢܫ̈ܐ ܕܝܕܗ. يعني ܣܛܢܐ ܐܓܘ ܡܢܝ ܝܠܗ من خلال ܐܢܫ̈ܐ ܟܝܠܗ ܟܡحارك ܥܠܡܐ حتى تدمر بشرية، لأنه معتبر ܣܛܢܐ ܐܗܘ ܝܠܗ ܡܠܟܐ ܕܐܪܥܐ، وبكل الطرق ܟܝܠܗ ܟܡحاول، ܘܟܝܬܘܢ ܚܙܝܬܘܢ ܐܓܘ، ما حاصل ܐܢܝ كوارث ܕܝܠܗ حاصل ܘܐܢܝ حروب، أكيد. ܘܚܝܠ ܢܩܠܬܐ ܕܐܟ ܫܡܥܚ ܒفيسبوك ܐܘ ܫܡܥܚ ܒܕܘܟܘܬܐ، إنه ܐܠܗܐ ܟܝܠܗ ܟܡܢܬܩܡ. ܐܠܗܐ ܡܘ ܟܠ ܥܘܡܪܗ ܠܐ ܟܡܢܬܩܡ. ܐܠܗܐ ܪܚܡܘܬܐ ܝܠܗ، ܐܠܗܐ ܒܥܐ ܠܢ ܚܝ̈ܐ، ܐܠܗܐ ܒܥܐ خلاص. ܘܚܙܚ ܒܟܬܒܐ ܩܕܝܫܐ، ܘܐܗܘ ܟܨܠܘܝ ܠܗ ܓܦܪ ܠܗ، ܘܐܗܘ ܟܒܪܟ ܠܗ ܒܕܦܢܗ ܒܪܘܡܚܐ ܓܦܝܪܐ، ܘܐܗܘ ܟܡܣܠܡ ܠܗ ܝܗܘܕܝܐ ܟܡܪܚܡ ܠܗ، ܘܚܛܝ ܘܙܢܝ ܘكافر ܘܟܠܝܗܝ ܟܡܪܚܡ ܠܗܘܢ ܘܓܦܝܪ ܠܗܘܢ. معقولة ܐܠܗܐ ܕܝܕܢ ܡܘܩܕ ܐܢܫ̈ܐ ܐܘ ܡܘܩܕ؟ ܠܐ. ما هذا الصراع ܕܝܠܗ حاصل، هذا ܣܛܢܐ ܕܝܠܗ ܓܝܐ ܠبشرية ܕܝܠܗ ܒܥܝ دمر، ܐܢܝ ܕعبدة الشيطان ܕܐܗܐ ܕܝܢܐ ܟܡܢܢܝ، ܘܐܢܝ المثلية ܕܝܢܐ ܟܡܢܬܫܪܝ، ܘܟܠ ܐܢܝ ܡܗܝ حتى ܕܡܚܛܡܝ بشرية، ܠܐ ܟܦܐܫ ܒܪܕ ܐܠܗܐ، لكن ܒܪܕ طبيعة كأنه ܕܝܠܗ ܣܛܢܐ. ܗܠܘ ܚܘܬ ܒܘܠܝ إذن ܐܢܝ ܝܠܗ ܬܒܥܚ ܡܫܝܚܐ. فܚܝܠ ܡܢ ܢܩܠܬܐ ܚܙܚ ܒܚܝ̈ܐ ܕܝܕܢ مغريات الزمن ܕܝܢܐ ܟܫܒܩܝ ܠܢ ܪܚܘܩܐ عن ܐܠܗܐ. تلاميذ إذن ܟܠܝܢ مدعوين ܕܗܘܚ ܡܐܟ ܐܢܝ تلاميذ، ܦܝܠܝܦܘܣ ܘܐܢܕܪܘܣ ܘܫܡܥܘܢ. إذن ܬܘܚ تلاميذ حقيقيين ܕܐܠܗܐ، ܠܐ ܒܣ هوية. ܚܝܠܐ ܡܢ ܐܩܠܬ̈ܐ مغريات الزمن، أو بسبب صراعات الكراسي، سياسية، اجتماعية، داخلية، نفسية داخلية، بحجة مثلا ܐܢܐ ܒܥܝܢ ܕܦܠܛܢ، ܒܥܝܢ ܡܛܠܩܢ، ܓܪܢ حجة ܠܒܟܬܝ، أو ܓܪܐ حجة ܠܓܘܪܗ، أو ܩܫܐ ܓܪܐ حجة ܠܡܛܪܢ، أو ܡܛܪܢ ܓܪܐ حجة ܠܩܫܐ، أو ܦܛܪܟ ܓܪܐ حجة ܠܡܛܪܢ، أو ܟܠ ܐܢܝ حجج ܚܝܠܐ ܡܢ ܐܩܠܬ̈ܐ واهية ܟܗܘܐ حتى ܕܕܪܚ عن تبعية ܕيسوع. فلذلك ܓܘ مدعوين إنه ܬܘܚ تلاميذ حقيقيين، تعال واتبعني. ܐܕܝ التبعية ܡܐ ܝܠܗ؟ ܐܝܟܐ ܒܬ ܚܙܚ ܠܗ؟ ܗܠܘܟ ܘܚܙܝ. إذن ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܐܝܟܐ ܒܬ ܚܙܚ ܡܫܝܚܐ؟ ܚܙܚ ܡܫܝܚܐ ܒܟܬܒܐ ܩܕܝܫܐ، ܚܙܚ ܡܫܝܚܐ ܒفقراء، ܚܙܚ ܡܫܝܚܐ ܒمظلومين، ܚܙܚ ܡܫܝܚܐ ܒܐܘ ܕܝܠܗ بحاجة ܕإنسانية، ܚܙܚ ܡܫܝܚܐ ܒܟܠ ܬܢܝܬܐ ܒܣܝܡܬܐ، ܚܙܚ ܡܫܝܚܐ بعمل ܫܦܝܪܐ، ܚܙܚ ܡܫܝܚܐ بعمل ܡܠܝܐ رحمة. بينما ܚܝܠܐ ܡܢ ܐܩܠܬ̈ܐ ܓܘ أعمال ܕܝܕܟ ܕܝܟ ܒܩܕܡܚ ܡܢ ܟܠܗܢ، ܟܢ ܝܢܐ منظمات ܝܢܐ، ܟܢ ܝܢܐ مؤسسات خيرية ܝܢܐ، أكثرية ܐܝܬܢ مظاهر خارجية. ܠܐ ܟܝܘܢܘܟ ܡܢܕܝ ܟܠܐ ܟܘܕ ܡܣܓܠܬ رقمܘܟ، ܐܘ ܣܚܒܚ ܠܘܟ ܨܘܪܬܐ، ܐܘ ܐܢܐ ܐܝܬ ܠܝ غاية ܒܝܢ ܕܡܚܨܢ ܡܢ ܕܐܕܐ، بكل الطرق ܡܚܨܪܢ حتى ܕܦܐܫ فقير، حتى ܕܗܘܝ ܠܝ رغباتي جسدية، ومع الأسف ܟܝܠܗ ܓܘܐ. وأيضا ܡܐ ܕܝܠܗ ܟܘܕ ܠܥܠܡܐ ܘܐܗܘ ܕܝܠܗ ܣܛܢܐ ܟܡܫܓܠ ܒܓܘܗܢ. ܓܘ ܚܙܚ ܝܥܢܝ ܟܠ ܐܢܝ ܕܐܗܐ منظمات دائما ܟܐܡܪܢ، منظمات ܟܠܗܢ ܡܙܝܕ فساد ودمار ܒܥܕܬܐ ܘمجتمعات ܕܝܕܢ. ܟܠܗܢ ܡܢܝ ܟܡܣܥܕܝ؟ ܟܡܣܥܕܝ ܐܢܝ ܪܒܐ، ܐܘ ܐܢܝ أغنياء، ܐܘ ܟܠ ܕܐܟܝ ܐܝܬ ܠܗ ܚܘܪܬܐ ܐܘ ܚܘܪܐ ܟܝܗܒܠ ܠܗ. بينما بحاجة ܡܢܝ ܝܠܗ؟ ܐܕܐ إنسان. ܝܐ منظمة، ܠܐ ܗܘܬ ܠܝ يومية ܐܟܠܐ ܐܘ صمون ܐܘ حصة تموينية ܐܘ ܟܝܣܐ علاقة ܕܟܝܗܒܬ ܠܝ ܠܟܠ ܥܐܕܐ ܕܒܝܠܕܐ ܐܘ ܕܚܕܒܫܒܐ ܐܘ مناسبات. ܐܘܠܦ ܠܝ ܕܐܟܝ ܡܨܝܕܢ ܢܘܢܝܬܐ، ܐܘܠܦ ܠܝ. بينما ܐܕܐ ܠܐ ܟܘܕܝܬܘܢ ܠܗ ܩܝ، لأنه ܐܚܬܘܢ مدرجين ܒܐܢܝ أسماء مساعدين ܕܐܕܐ ܣܛܢܐ ܕܝܠܗ ܒܝ مسيطر ܠܥܕܬܐ ܩܕܝܫܬܐ ܘܕمسيطر البشرية ܐܓܘ. لذلك ܟܐܡܪ ܡܪܢ ܝܫܘܥ ܡܫܝܚܐ ܗܠܘܟ ܘܬܒܥ ܠܝ. ܟܐܡܪ ܐܝܟܐ؟ ܟܐܡܪ ܐܘ ܕܡܚܟܝ ܠܗ ܟܙܠܟ ܚܟܝ ܕܚܘܪܗ. إذن رسالتنا ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܠܐ مثلا ܐܡ ܕܫܡܥܚ ܩܘܕܫܐ لازم ܙܠܢ ܡܒܫܪܚ. ܡܒܫܪܚ ܒܬܘܢܝܬܐ ܕܡܫܝܚܐ، ܘܓܘ ܚܙܚ ܟܠܗ ܥܕܬ̈ܐ ܡܦܪܩ. ܠܐ ܒܣ ܥܕܬܐ ܕܝܕܢ التجلي ܕܝܒܗ 10، 15 ܐܘ 20 نفر، لكن ܥܕܬ̈ܐ ܕܝܕܢ ܟܠܗ ܟܐ ܦܝܫܐ ܦܪܩ، لأنه ܐܢܐ ܚܝܠܐ ܝܢܐ ܘܟܙܠܝܗܝ. ܩܝ؟ ܐܕܐ دليل ܐܝܬ، ܐܕܐ ܣܛܢܐ ܟܝܠܗ ܟܡܫܓܠ، لأنه ܣܛܢܐ ܠܐ ܟܡܫܓܠ ܐܠܐ ܒܚܕ ܒܐܝܕ ܕܚܪܘܠܗ. ܘܗܘ ܕܒܐܝܕ ܬܒܥ ܡܫܝܚܐ دائما ܟܡܫܟܟ ܠܗ، ܕܡܐ ܒܙܠܘܟ ܠܥܕܬܐ ܟܠܗ ܚܛܝ̈ܐ ܝܢܐ. ܐܝ طبعا. ܗܕܐ تبرير ذاتي حتى ܕܠܐ ܗܝ ܒܣܛܢܐ، ܕܠܐ ܗܝ ܒܬ غالب ܣܛܢܐ. ܠܐ ܙܠܘܟ ܠܥܕܬܐ ܟܠܗ ܚܛܝ̈ܐ، ܩܝ ܟܙܠܢ رياضة يومية، ܗܡ ܟܠܗ ܚܠܝܢܐ ܟܠܗ رياضيين ܕܟܙܠܢ، ܐܢܝ ܟܘܕܝ gym، ܚܠܝܢܐ ܟܠܗ رياضيين، ܩܝ ܟܙܠܢ gym. بالعكس، بما أنه ܥܕܬܐ ܚܛܝܐ ܝܠܗ، ܐܢܐ ܒܙܠܝ ܠܥܕܬܐ لأنه ܐܝܬ ܠܝ ܐܢܐ ܕܘܟܐ ܒܥܕܬܐ. لأنه ܐܗܐ ܝܠܗ ܕܘܟܐ ܕܚܛܐ ܝܠܗ حتى ܕܗܘܚ مستعدين ܕܩܒܠܚ ܡܫܝܚܐ. ܐܘ ܕܡܚܘܟܝ ܠܗ ܐܠܗ ܒܢܒܝܐ ܘܡܘܣܐ ܟܡ ܚܙܚ ܠܗ. ܐܟܐ أيضا ܟܐܬܝܐ ܬܘܢܝܬܐ ܕܡܐܝܟܐ ܒܬ ܐܬܝ، ܐܝܬ ܡܢܕܝ ܫܦܝܪܐ ܡܢܨܪܐ، دائما ܟܬܘܪܚ ܡܢܕܝ بسيط. ودائما ܟܪܩܚ ܒܬܪ المظاهر الخارجية. ܕܐܟܝ ܚܙܚ ܐܝܬ بعض ܥܕܬ̈ܐ ܡܠܝܐ ܡܢ ܐܢܫ̈ܐ، وبعض ܥܕܬ̈ܐ ܣܦܝܩܐ. ܠܐ على مود فلان وفلان، لكن ܐܝܬ مظاهر الخارجية ܟܓܕܒܝ ܐܢܫ̈ܐ حتى ܕܡܒܝܢܝ ܐܘܐ ܬܡܐ ܝܠܗ ܐܘ ܐܝܬ إعلام. ܘܐܕܝ ܡܐ ܕܩܛܠܐ ܠܢ ܐܓܘ، إنه المظاهر ܐܢܗܢܐ ܟܡܣܝܛܪܝ ܠܥܕܬܐ، ܘܗܕܐ ܡܢܝ ܝܠܗ؟ أكيد دور ܕܣܛܢܐ. ܘܐܗܘ ܐܬܘܝܐ ܢܬܢܐܝܠ ܟܕ ܡܪܢ ܝܫܘܥ ܡܫܝܚܐ ܒܐܘܪܚܐ ܟܡ ܐܡܪ ܗܕܐ حقا إسرائيلي. ܟܡ ܓܘܘܒ ܠܗ ܡܐܝܟܐ ܝܕܥܬ ܠܝ؟ ܟܡ ܓܘܘܒ ܠܗ ܡܫܝܚܐ، ܡܩܡܝ ܡܐ ܐܗܝ ܕܚܙܝܢ ܕܚܝܬܐ ܬܐܢܬܐ، ܕܚܝܬܐ ܕܐܝܠܢܐ ܬܐܢܬܐ ܟܡ ܚܙܝܢ ܝܘ. بمعنى، ܟܠܢ ܟܝܕܥܚ ܐܝܠܢܐ ܕܬܐܢܬܐ ܐܗܐ ܝܠܗ ܐܝܠܢܐ مقدسة ܒعهد القديم. ܘܐܗܐ ܝܗܘܐ ܕܟܐ ܝܗܘܐ ܛܠܢܝܬܐ ܕتلاميذ ܕܟܐ ܡܠܦܝ ܗܘܘ ܠܗ. ܐܗܐ ܝܗܘܐ رمز ܕحكمة. ܘܬܡܐ ܟܐ ܡܠܦܝ ܗܘܘ. ܘܐܗܐ ܝܠܗ ثمرة أيضا ܕܟܐ ܡܠܥܢ ܗܘܐ ܠܗ ܡܪܢ ܝܫܘܥ ܡܫܝܚܐ. ܐܗܐ ܝܗܘܐ رمز ܕܐܢܝ ܕܟܐ معتمدي الكتبة والفريسيين، ܕܚܙܝ ܪܘܚܬܐ ܐܢܝ ܝܗܘܘ ܡܠܝܐ ܡܢ حكمة. ܡܩܝܡܐ ܕܚܙܝ ܬܘ ܕܝܗܘܐ ܕܟܝܬܐ ܕܐܝܠܢܐ، ܐܢܐ ܟܐ ܚܙܝܢ. لأنه ܟܡ ܐܡܪܢܘܟ ܗܕܟ، إذن ܐܝܬ ܡܗܘܡܢܘܟ، لكن ܒܬ ܚܙܬ ܗܝܡܢܘܬܐ، ܒܬ ܚܙܬ ܡܕܝ ܝܠܗ ܒܘܫ ܪܒܐ ܡܢ ܕܐܕܐ. ܘܡܐ ܝܠܗ ܒܘܫ ܪܒܐ ܡܢ ܕܐܕܐ؟ أكيد إنه ܟܐܡܪ ܫܡܐ ܘܐܪܥܐ ܦܝܫܐ ܦܬܚܬܐ، ܘܫܡܐ ܦܝܫܐ مسافة، ܝܥܢܝ ܐܢܫ̈ܐ ܟܣܩܝ، ܡܠܐܟ̈ܐ ܟܣܩܝ ܘܟܫܬܪܝ، بمعنى ܟܠ ܡܕ ܚܙܚ ܐܕܝ ظاهرة ܒܟܬܒܐ ܩܕܝܫܐ إنه ܬܡܐ ܝܠܗ ܐܠܗܐ، ܝܥܢܝ ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ ܐܠܗܐ. فإذن حتى ܬܘܚ ܕܥܘܬܢ تلاميذ حقيقيين، ܘܕܥܘܬܢ ܡܐܟ ܦܝܠܝܦܘܣ ܘܢܬܢܐܝܠ ܘܫܡܥܘܢ، ܐܗܘ ܝܠܗ ܟܐ ܝܗܒܠܢ إنه ܕܐܟܝ ܒܬ ܥܝܫܚ كتلاميذ ܐܓܘ ܐܚܢܝ حقيقيين ܒܐܢܝ ظروف صعبة. ܟܐܡܪ ܐܗܘ ܝܠܗ ܪܚܡܘܬܐ، لأنه ܡܪܢ ܝܫܘܥ ܡܫܝܚܐ ܪܚܡ ܠܗ. ܟܐܡܪ ܟܢ ܪܚܡܘܬܐ ܡܘܫܝܪܐ ܠܘܟܘܢ، ܕܒܘ ܐܠܗ. ܪܚܡܘܬܐ ܡܢܝ ܝܠܗ؟ ܡܫܝܚܐ، ܕܒܘ ܐܠܗ. ܘܟܢ ܪܚܡܘܬܐ مسالك ܕܝܕܗ صعبة ܝܢܐ، ܘܐܝܬ ܒܗ ܬܠܠܐ ومنحدرات، ܣܓܘ ܐܠܗ. ܘܟܢ ܪܚܡܘܬܐ ܟܡ ܚܒܩܠܟܘܢ ܒܓܘܦܦܗ، ܣܓܘ ܒܬܪܗ ܘܐܛܝܥܘ ܠܗ. ܘܟܢ ܟܡ ܚܪܪܟܘܢ ܡܣܝܦܐ ܕܝܠܗ ܪܫܗ ܕܪܝܐ ܘܒܣ ܟܐ ܒܥܝ ܕܩܝܨ ܠܗ، ܕܒܘ ܐܠܗ. ܘܟܢ ܟܡ ܚܛܒܠܟܘܢ ܘܡܚܘܟܝ ܠܗ ܡܢܟܘܢ ܪܚܡܘܬܐ، ܗܡܢܘ ܠܗ، لأنه ܪܚܡܘܬܐ ܝܠܗ، ܐܗܐ ܝܠܗ أساس ܕحياة. ܐܠܗܐ ܡܓܘܝܪܐ ܐܕܐ، ܡܪܢ ܝܫܘܥ ܡܫܝܚܐ ܡܓܘܝܪܐ ܐܕܐ ܟܘܢܐ ܒܪܚܡܘܬܐ، ܠܐ ܟܡ ܡܢ ܠܗ بانتقام. ܕܟܐ ܟܡܝ ܐܢܫ̈ܐ ܘܕܐܗܐ ܡܫܠܡܢ̈ܐ ܚܝܠܐ ܦܨܝܚܐ ܕܝܠܗ ܓܝܩܕܐ. ܐܢܐ ܥܝܫܐ ܬܡܐ ܘܦܨܝܚܐ ܕܝܠܗ ܓܝܩܕܐ ܐܡܪܝܟܐ. ܠܐ. ܐܠܗܐ ܪܚܡܘܬܐ ܝܠܗ. ܐܚܘܢܘ̈ܬܐ، ܕܐܟܝ ܪܚܡܘܬܐ ܟܡ ܟܠܠܟܘܢ، ܟܐ ܥܒܕܠܟܘܢ ملائكة، ܟܐ ܥܒܕܠܟܘܢ ܩܕܝܫ̈ܐ، ܟܐ ܥܒܕܠܟܘܢ ملوك ܒܐܪܥܐ ܕܥܕܬܐ. ܐܗܝ ܗܡ ܟܐ ܨܠܘܐ ܠܟܘܢ، ܘܟܐ ܨܠܘܐ ܠܢ ܟܠܢ ܪܚܡܘܬܐ. لأنه ܗܘ ܕܟܐ ܪܚܡ ܟܐ ܡܕܚܐ ܒܚܝܗ، ܡܐܟ ܡܪܢ ܕܡܕܘܚܝ ܠܗ ܒܚܝܗ ܒܕܠܢ. ܕܐܟܝ ܕܟܐ ܥܒܕܐ ܪܚܡܘܬܐ ܕܟܐ ܡܩܝܘܐ ܠܢ ܩܘܡܬܢ ܘجسدܢ ܩܐܡ ܘحكمتܢ ܟܐ ܙܝܕܐ، ܗܕܟ ܪܚܡܘܬܐ ܟܐ ܛܥܢܐ ܘܟܐ ܛܥܢܐ ܘܟܠ ܡܢܕܝ فاسد ܕܝܠܗ ܒܚܝܐ ܕܝܕܢ. ܘܟܐ ܡܕܥܪܐ ܠܢ ܠܐܝܠܢܐ ܕܬܐܢܬܐ ܕܝܬܒܚ ܕܟܝܬܐ ܛܠܢܝܬܐ. ܘܒܚܝܐ حتى ܕܚܒܩܚ ܚܕܕܐ، ܘܕܐܟܝ ܐܢܝ ܐܝܠܢܐ ܕܬܐܢܬܐ ܚܒܩܝ ܛܪܦܦܐ ܒܚܕܕܐ، ܕܝܠܗ ܟܡ ܪܦܪܦܐ ܒܐܕܐ ܦܘܚܐ ܕܟܐ ܐܬܐ قوي، ܗܕܟ ܟܡ ܪܦܪܦܐ ܘܦܨܚܬܐ ܒܫܡܫܐ ܕܝܠܗ ܟܐ ܫܪܐ ܐܠܗ، ܗܕܟ ܟܠܝܗܝ جذور ܕܝܘܬܟܘܢ، جذور ܕإنسانية ܕܝܕܢ، ܕܝܢܐ ܛܦܝܐ ܒܐܪܥܐ ܘܫܬܝܪܐ ܒܐܕܝ ܐܪܥܐ، ܟܐ ܗܙܝܐ ܡܣܟܝܢܬܢ ܐܚܢܝ ܟܐܢܫ̈ܐ. ܗܕܟ ܪܚܡܘܬܐ ܛܥܢܐ ܠܢ ܠܒܢ حتى ܬܘܚ تلاميذ ܕܬܒܥܚ ܡܫܝܚܐ. تلاميذ حقيقيين. ܒܬ ܦܝܫܚ ܡܐܟ ܐܓܡܪ̈ܐ ܕܚܛ̈ܐ ܘܣܥܪ̈ܐ ܕܟܐ ܗܘܝ ܒܕܫܬܬܐ، ܘܕܟܐ ܕܫܝܗܢ ܒܓܪܓܪܐ، حتى ܕܦܝܫܝ ܩܡܚܐ ܘܣܥܪܐ ܕܦܐܫ علف ܕحيوانات ܕܪܚܡܘܬܐ. ܗܕܟ ܗܡ ܪܚܡܘܬܐ ܟܡ ܡܓܪܒܠܐ ܠܢ ܒܥܪܒܠܐ، ܘفلاحة ܟܐ ܙܕܝ ܠܢ ܦܘܚܐ حتى ܣܥܪܐ ܘܚܛܐ ܕܫܬܐܪܝ ܫܦܝܪܐ نظيفة، ܘܛܘܣ ܘܫܚܬܐ ܒܙܠܐ ܘܥܦܪܐ ܒܙܠܐ ܠܕܦܢܐ ܐܚܪܬܐ. ܗܕܟ ܟܡ ܚܪܪܐ ܠܢ قشور ܕܝܕܢ ܘܚܛܝܬܢ، حتى ܫܒܩܐ ܠܢ نقي ܘܨܦܝܝ، ܡܐܟ ܬܠܓܐ ܫܦܝܪܐ ܘܚܘܪܐ. ܘܒܕ ܠܝܫܐ ܠܢ ܪܚܡܘܬܐ ܒܕܡܥܐ ܕܝܕܗ، حتى ܕܥܒܕܐ ܠܢ ܠܚܡܐ ܕܟܐ ܕܪܚ ܠܗ ܠܦܪܫܢܬܐ، ܕܟܐ ܦܐܫ ܒܩܘܕܫܐ ܘܟܐ ܦܐܫ ܩܘܪܒܢܐ، ܘܟܠ ܚܕ ܡܢܢ ܕܦܐܫ ܩܘܪܒܢܐ ܕܟܠ ܐܢܫܐ ܠܐܕܝ بشرية، حتى ܕܦܝܫܚ ܠܚܡܐ ܡܩܘܕܫܐ ܕܟܐ ܦܐܫ ܡܩܘܕܫܐ ܒمذبح ܕܐܠܗܐ ܩܕܝܫܐ. ܟܠ ܐܕܐ ܟܥܒܕܐ ܠܗ ܪܚܡܘܬܐ ܒܓܘܢ. حتى ܕܝܕܥܚ أسرار ܕܠܒܘ̈ܬܢ، لازم ܕܗܘܝ ܠܢ ܐܕܐ إدراك بشري إنه ܐܠܗܐ ܡܕ ܟܐܡܝܪܢ ܕܒܥܠܝ، بمعنى ܕܬܪܟܢ ܟܠ ܡܢܕܝ ܘܠܐ ܫܒܩ ܠܝ ܕܚܝܪܢ ܠܒܬܪܐ. ܡܟ ܒܓܕܐ ܕܠܘܛ ܐܝܓܗ ܕܚܝܪ ܠܒܬܪܐ، لأنه ܒܥܐ ܕܥܪ ܠܒܥܠ، ܒܥܐ ܕܥܪ ܠܚܛܝܬܐ، ܒܥܐ ܕܥܪ ܠܣܛܢܐ. لذلك ܟܐܡܪ ܟܬܒܐ ܩܕܝܫܐ ܦܝܫܠܗ تمثال ܡܪܡܠ، ܡܠܚܐ. ܪܚܡܘܬܐ ܠܐ ܟܐ ܝܗܘܐ ܐܠܐ ܪܘܚܗ. ܠܐ ܚܕ ܓܪܚܡ شخص حتى ܕܡحصل ܡܢܕܝ. ܘܐܝܬ ܓܘ ܚܝܠܝ ܐܝܬ، ܘܐܝܬ مسؤوليات، ܘܐܝܬ ܐܢܫ̈ܐ ܟܕܥܡܝܗܢ. ܪܚܡܘܬܐ ܠܐ ܟܡܠܟܐ ܡܢܕܝ، ܘܠܐ ܟܒܥܐ ܡܢܕܝ. ܪܚܡܘܬܐ ܐܗܐ ܝܠܗ مكتفية ܒܪܚܡܘܬܐ. بينما ܡܐ ܕܐܟܝ ܠܐ ܚܙܚ ܐܓܘ ܬܝܒܢܘܟ حتى ܕܡحصلܢ. ܐܡ ܕܪܚܡܬ ܝܐ ܐܢܫܐ، ܝܐ ܣܘܪܝܐ، ܝܐ ܐܘ ܕܒܥܠܘܟ ܡܫܝܚܐ، ܠܐ ܐܡܪܬ ܐܠܗܐ ܒܠܒܝ ܝܠܗ، لكن ܐܡܘܪ ܐܠܗܐ، ܐܢܐ ܒܠܒܐ ܕܐܠܗܐ ܝܘܢ. ܐܢܐ ܐܡ ܕܗܘܢ ܒܠܒܐ ܕܐܠܗܐ بمعنى ܐܝܬܠܝ إنسانية، ܐܝܬܠܝ ܘܕܒܥܠܝ ܡܐ ܕܟܒܥܝܢ. ܪܚܡܘܬܐ ܠܝܬܠܗ رغبة ܐܠܐ ܕܡܟܡܠܐ ܪܘܚܗ. ܘܐܡ ܟܢ ܟܥܒܕ ܪܚܡܬ ܘرغبات ܕܝܕܘܟ وأهواؤك وجسدك، ܠܐ ܝܠܗ ܐܕܝ ܪܚܡܘܬܐ، لأنه ܐܝܬܠܘܟ ܪܚܡܬ ܘܐܝܬܠܘܟ أنانية. ܪܚܡܘܬܐ ܟܫܒܩܐ ܠܢ ܕܝܕܥܚ إدراك ܕܝܕܢ حقيقي ܕܗܘܚ تلاميذ. ܪܚܡܘܬܐ حتى ܕܗܘܚ ܬܒܥܚ ܡܪܢ ܝܫܘܥ ܡܫܝܚܐ، ܕܗܘܚ تلاميذ ܕܦܝܠܝܦܘܣ ܘܫܡܥܘܢ ܘܐܢܕܪܐܘܣ، إنه ܐܗܐ ܝܠܗ سماح، ܐܗܐ ܝܠܗ مغفرة، ܐܗܐ ܝܠܗ عطاء، ܐܗܐ ܝܠܗ ܗܝܡܢܘܬܐ، ܐܗܐ ܝܠܗ إيمان وثقة ورجاء ܒܐܠܗܐ. ܐܡ ܕܓܪܚܡܚ ܐܚܘܢܘ̈ܬܐ ܘܚܬܘ̈ܬܐ عزيزي شخص، لأنه ܐܝܬܠܗ ܦܠܣܐ ܚܝܠܐ ܕܟܪܩܚ ܒܬܪܗ، ܗܕܐ ربح ܝܠܗ. ܐܡ ܕܓܪܚܡܚ شخص ܫܦܝܪܐ، ܫܦܝܪܐ ܕجسد، ܗܕܐ ܠܐ ܝܠܗ، ܗܕܐ إعجاب ܝܠܗ، ܠܐ ܝܠܗ ܪܚܡܘܬܐ. ܐܡ ܕܓܪܚܡܚ شخص الذكاء ܕܝܕܗ، ܗܕܐ عمل ܝܠܗ، ܐܘ تجارة ܝܠܗ، ܐܘ انجذاب ܝܠܗ. ܪܚܡܘܬܐ ܟܣܒܪܐ، ܪܚܡܘܬܐ ܟܪܚܡܐ، ܪܚܡܘܬܐ ܠܐ ܟܚܣܕܐ، ܪܚܡܘܬܐ ܠܐ ܟܡܟܒܪܐ، ܪܚܡܘܬܐ ܠܐ ܟܡܬܟܒܪܐ، ܠܐ ܟܡܦܬܚܪܐ. ܪܚܡܘܬܐ ܐܗܐ ܝܠܗ ܨܦܝܬܐ ܘܫܦܝܪܬܐ. ܪܚܡܘܬܐ ܐܗܐ ܝܠܗ ܕܟܐ ܝܗܘܐ ܚܝܚ ܕبشرية. ܘܗܕܟ ܐܚܘܢܘ̈ܬܐ ܘܚܬܘ̈ܬܐ عزيزي، ܒܬ ܗܘܚ تلاميذ حقيقيين ܕܡܫܝܚܐ، ܐܡ ܕܗܘܝ ܠܢ ܐܕܝ دعوة ܕܝܠܗ ܩܪܝ ܠܢ ܐܠܗ ܡܪܢ ܝܫܘܥ ܡܫܝܚܐ، ܗܠܘܟ ܘܚܙܝ. ܘܐܓܘ ܒܬ ܐܡܝܪܢ ܝܠܗ ܐܠܗܐ، ܗܠܘܟ ܘܚܙܝ. ܐܘܪܚܐ ܕܐܠܗܐ، ܐܘܪܚܐ ܕܡܫܝܚܐ، ܘܐܘܪܚܐ ܕܣܛܢܐ ܕܝܠܗ ܓܪܚܫ ܐܓܘ ܥܠܡܐ ܒܓܘܗ، ܕܝܠܗ أساس ܕܝܕܗ تدمير العالم إلى الهاوية. ܘܡܪܢ ܝܫܘܥ ܡܫܝܚܐ ܟܐ ܝܠܗ ܓܡܘܣܩ ܠܢ. ܐܡ ܕܓܡܘܣܩ ܠܢ، ܐܝܬ آلام وصعوبات ܒܐܣܩܐ، لكن الهاوية طبعا ܟܦܨܚܬ ܒܝܘܡܬ̈ܐ وبلحظات ܕܝܕܗ، لكن ܟܡܫܬܝܪܢ ܒهاوية. وآخر استهزاء ܕܚܙܚ ܕܥܠܡܐ ܕܚܨܠ ܠܗ، ܗܝܓܗ ܩܡܝ ܡܐ ܕحاصل حادث، ܗܘ ܠܐ ܝܠܗ أكيد ܐܠܗܐ ܠܐ ܟܡܗܢ. ܡܢ ܕܐܢܝ ممثلين مشاهير ܕܫܩܠܗ جوائز، ܟܐܡܪ شكر ܠܡܚܘܨܠ ܠܗ ܬܠܬܐ ܐܪܒܥܐ ܫܟܪܗ ܒܒܐ ܘܐܡܐ، ܘܗܘ ܫܟܝܪܐ ܐܢܐ ܕܝܕܗ، مخرجين ܕܝܕܗ، ܘܐܢܝ مؤلفين ܘܐܢܝ مخرجين، ܡܚܘܨܠ ܠܗ 13، 14 صوت. لكن ܐܠܗܐ صفر. استهزاء، إنه بمعنى ܐܢܫ̈ܐ ܠܐ ܒܘܫ ܟܐܡܗ ܐܠܗܐ. لأنه ܟܡܝ حشاك ܥܝܫܚ ܡܟ برية، ܡܟ حواوين. ܠܐ ܐܝܬܠܢ ܐܠܗܐ، ܒܣ ܕܥܝܫܚ ܘܕܐܟܠܚ ܘܫܬܚ، ܘܠܝܬ ܐܠܗܐ، ܐܗܐ ܝܠܗ طبيعة ܘܫܒܩܐ ܠܢ. فلذلك الاستهزاء ܕܐܢܫܐ ܒܚܠܩܐ ܟܡܕܝܪܢ إلى هلكات، ܕܟܝܚ ܕܡܪܚ ܐܓܘ ܘܟܫܬܪܚ إلى الهاوية. ܩܝ؟ لأنه ܠܐ ܦܝܫܠܝ ܠܢ ܐܝܐ قيم حقيقية ܕܐܢܫܘܬܐ وقيم حقيقية ܕܝܠܗ ܐܠܗܐ خالق ܕكون. ܗܠܘܟ ܚܙܝ. ܘܐܓܘ ܟܐܡܝܪܢ ܐܠܗܐ، ܗܠܘܟ ܚܙܝ ܝܐ ܣܘܪܝܐ. ܐܡܝܢ.